ལེགས་ནམ་ཐུག་ཁམས་སང་ཇུ་ལེ། གལ་ཏེ་སུ་ཞིག་ག་ཁོག་ཅེས་ཡོང་ངད་ན་ཚད་ཆད་ན་ཆིལ་དུད་དང་མཉམ་པོ་ཁྲག་ཡོང་ངད་ན་གཟུགས་སྤེལ་ཅེས་ཉུང་ངུན་ཆད་ན་དོན་ཐང་ངི་ཁམས་མེད་ན་ཏེ་ནེ་ཊི་བི་ཨིན་ཤེས་ཅེས་ཨིན་ནོག། ཏེ་ཕིའ་ཁམས་སའི་ལས་ཁུངས་ལ་སྐྱོད་དེ་ཆིལ་དུད་དེ་བརྟག་དཔྱད་ཅོ་འ་མཛད། ཡང་གལ་ཏེ་ཊི་བི་ཨིན་ན་རིན་མེད་པ་སྨན་གུན་ལེན་ཏེ་ཊི་བི་ནེ་ཐར་ར་མཛད། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གི་གནས་ཚུལ་ཀུན་དང་པོ་ང་པདྨ་སྒྲོན། ཚང་མའི་སང་སྐོར་ལ་གནས་ཚུལ་ཁག་ཅིག་གུན། ནུབ་ར་ཡུལ་ལྗོངས་སི་འགོ་སྐྱོང་གུན་ནི་ཐུགས་རྗེ་ཞིག་གཙོ་གཞུང་ངི་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་ཐུག་ག་མཛད་དེ་ས་མཚམས་སི་དོན་རྩ་གུན་སེལ་ཅེས་ལ་འདོད་དོན་མཛད་དོག། ཡུལ་ལི་གཞན་ཡང་ཁག་གུན་དང་ཙོགས་ལ་གླེ་ནང་ནབ་རོས་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་འཇིག་བཏང་ནོག། ཡང་འཛམ་གླིང་ངི་ནགས་ཚོགས་སི་ཞག་གི་སྐབས་གྲངས་རྩེ་ནང་ང་མཛད་སྒོ་ཞིག་གྲ་སྒྲིག་མཛད་དུས་ས་པད་པ་གུན་ལ་ཀོ་ནི་ཕོར་རི་ལག་ཚུགས་700ཞིག་ཨར་གོས་ཏེ་སལ་ཏེ་ནོག། ག་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ། ས་མཚམས་སི་སྤྱི་འཐུས་གུན་དང་བི་ཌི་སི་ཊི་པ་གུན་ནི་དང་ནིའུ་ལྡི་ལི་ནང་ང་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་དྲུང་ཡིག་ལེཕ་ཊེ་ནེན་ཇེ་ནེ་རལ་ཀུ་མར་ནཱ་ར་ཡན་དང་མཉམ་པོ་ཐུག་ག་མཛད་དེ་ས་མཚམས་སི་སྒམ་ཡུལ་གུན་ནི་དོན་རྩ་གུན་ནི་ཀ་གསུང་གྲོས་མཛད་དེ་ནོག། ཨི་ཏོས་ནུབ་ར་ཡུལ་ལྗོངས་སི་ཐུགས་སྡེ་གུན་ནི་འདོད་དོན་སྣ་ཚོགས་སི་སྐོར་ལ་དྲན་སྐུལ་ཡི་གེ་ཞིག་སལ་ཏེ་ནོག། ཨི་བོ་ནང་བཞིན་ནུབ་ར་གནམ་གྲུ་ཐང་ཨུ་ཌན་འཆར་གཞིའི་ནང་ལོགས་ཀ་ཆུད་བཅུག་ཅེས། ཡང་ཨི་གནམ་གྲུ་ཐང་པོ་ཨེར་པོརཊ་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་ཨིན་ཌི་ཡ་ལ་ག་སྟད་ཅེས། སི་ཡ་ཅན་གངས་རིའི་ཀ་སྐོར་ཡང་སེ་ཕི་ཡ་ཀ་ཁྱབ་སྤེལ་ཅེས། སི་ཡ་ཅན་གངས་རི་དང་པོ་གཉིས་པ་གསུམ་པ་དང་ཧ་ནི་ཧྥུ་དེན་སབ་སེག་ཊར་རི་ནང་ང་ཕྱག་ལས་མཛད་དེ་ཡོད་མཁན་ལ་པ་གུན་དང་ཨ་ཀོ་ལེན་ཡོད་མཁན་ནི་ས་གོང་ངི་ལ་ཆ་གུན་མང་ང་ཅོ་ཅེས། ལ་པ་གུན་ལ་གྲ་སྒྲིག་ཨིན་ཤུ་རེནས་དང་སི་པ་ཧི་སོལ་ཌརས་ཨ་སལ་ཅེས། ཝ་རི་ལེ་རྒྱ་ལམ་ཞང་ཅན་ཅོ་ཅེས། དམག་མིའི་བདག་བཟུང་རྒྱབ་སྟེ་ཡོད་མཁན་ནི་ས་ཁྱབ་གུན་ལ་ཐུགས་སྐང་བཏང་ཅེས། བི་ཨེ་ཌི་པི་ཕན་མང་ང་ཅོ་ཅེས། ནུབ་ར་ཡུལ་ལྗོངས་སི་ནང་ང་དམག་མིའི་ཨིས་མོན་བཟང་པོའི་ལས་ཚིག་གུན་ཡང་སྐྱར་འགོ་འཛུགས་ཅོ་ཅེས། སེ་ནིག་སྐུལ་ནུབ་རའི་ནང་ང་ཕེ་ཅེས། བི་ཨར་ཨོ་དང་གྲིབ་སི་ནང་ང་ལ་དྭགས་པ་ལ་པ་ལེན་ཅེས་ཐད་དེ་འདོད་དོན་སྣ་ཚོགས་ཤིག་ཞུ་བ་མཛད་དེ་ནོག། ལ་དྭགས་གཞུང་མངའ་སྡེ་ཁམས་སའི་ལས་ཁུངས་སི་ཕྱོགས་ནེ་དང་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་དང་གཞུང་མངའ་སྡེའི་ནང་ང་ཀོ་བིཌ་19ནི་ནད་པ་སོ་མ་25ངོ་རྟགས་སོང་སྟེ་ནོག། ཡང་ཨི་ནད་པ་ཚང་མ་གླེ་རྫོང་ནེ་ནོག། དག་ས་རིང་ལ་ལ་དྭགས་གཞུང་མངའ་སྡེའི་ནང་ང་ཀོ་བིཌ་19ནི་ཨེག་ཊིབ་ཀེས་སི་གྲངས་ཀ་73མི་ཀ་ལེབ་སྟེ་ནོག། ཀ་ཁྲོད་ནེ་ནད་པ་67གླེ་རྫོང་དང་ནད་པ་དྲུག་ཀར་གིལ་རྫོང་ནེ་ནོག། ཕྱོགས་གཞན་ཞིག་ནེ་དང་ཁམས་སའི་ལས་ཁུངས་ནེ་ནད་པ་ལྔ་ཌིས་ཅརཇ་ཅོས་ཏེ་ཁོང་གུན་སྨན་ཁང་ནེ་བུད་དེ་ནོག། དང་གླེ་གནམ་གྲུ་ཐང་ངི་ཀ་བེས་པ་11345དང་ཁལ་ཙེ་ཅེག་པོསྚ་ཏི་ཀ་ཊྲག་ཊེང་ཀར་དང་མོ་ཊོར་འཁོར་ལོ་ཆུང་ངུ་ནེ་ཌྲའི་ཝར་དང་རོགས་བྱེད་པ་ཐེ་ཏེ་བེས་པ་42ལ་སི་ཀྲི་ནིང་མཛད་དེ་ནོག། གླེ་ཏེ་སིལ་དར་ཨ་ཏའུ་ལ་ཟར་གར་རི་དབུ་སྐྱོང་ནང་ང་གླེ་མུ་ནི་སི་པལ་ཀ་མི་ཊི་དཔོན་པོ་གུན་ནི་སྐམ་པ་རི་ནང་ང་ལ་པ་གུན་ནི་ཀོ་བིཌ་19ནི་ཨེས་ཨོ་པི་ལག་ལེན་ནི་ནང་ང་ཁྱོང་མི་ཁྱོང་ངི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ཨིན་ན་ཏོས་ལ་དཔོན་པོ་གུན་ནི་ཀོ་བིཌ་19ནི་ཨེས་ཨོ་པི་ལག་ལེན་ནི་ནང་ང་ཁྱོང་ཅེས་ཁག་ཅན་ཨིན་མཁན་ནི་སྐོར་ལ་ལ་པ་གུན་ལ་ཤང་སྐུལ་ལ་མཛད་དེ་ནོག། གླེ་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་སུད་སི་ནུབ་རའི་གཟིགས་སྐོར་རི་རིང་ལ་ཧུན་དར་སྒམ་ཡུལ་ལི་གཟིགས་སྐོར་མཛད་དེ་ནོག། རྫོང་ཁག་གི་ལྡན་ནེ་ཚོགས་པའི་ཚོགས་གཙོ་མཛད་དེ་ནོག། ཁོང་ངི་ནུབ་རའི་ནང་ང་ས་ཞིང་ཡར་རྒྱས་སི་ལས་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ཚོགས་པའི་ནང་ང་རྫོང་དཔོན་ནི་ས་ཞིང་ཡར་རྒྱས་སི་ལས་ཤུགས་ཆེ་དང་མཉམ་པོ་སྲུལ་ཅེས་ལ་བཀའ་སྤེལ་ལ་མཛད་དོ། काफी बड़ा high cost involve है सर, और normal department level पे तो पॉसिबल नहीं है, लेकिन इसको बनाई हुई डीपीआर irrigation department में, लेकिन नॉर्मल प्रोटेक्शन दे सकते हैं। ཏེ་ནེ་རོལ་མི་ནོ་ཀམ་ཆ་ན་ཏེ་ནེ་ང་ཏང་ཇོབ་ཨོ་པོར་ཅུ་ནི་ཊི་ཟེར་ནོག། ཏེ་ང་ཏང་ཀམ་ཆ་ཞིག་ཁྱད་ཐང་ནོག། གཉིས་པ་ཏེ་ནེ་ཨི་གོ་མེན་སི་ཀུལ་ལི་ནང་ཏེ་ནེ་ལོ་ཀོསྚ་ཀ་ཏེ་ནེ་ང་ཏང་འགྲོ་སོང་ཉུང་ཞིག་ཀ་ཏེ་ནེ་ང་ཏང་ཨི་ཚོགས་སུ་ང་ཏང་ཡོན་ཏན་ཐོབ་མཁན་མོ་ཏང་ཚང་མ་ཐུག་གི་ཏེ་ཕི་ཏེ་ནེ་ང་ཏང་ཨི་གོ་མེན་སི་ཀུལ་ལོ་ཁེ་ཏེ་ནེ་ང་ཏང་ཡུལ་ལི་ཧ་ལ་ཨེ་སེཊ་ཏེ་ནེ་སྟེར་ཞིག་ནོག། ཀའོ་ཁེ་ཏེ་ནེ་ང་ཏང་མེད་ད་ཅི་ནང་ཏེ་ཡོང་ཅེས་ཤ་ཏུ་ཟུ་ན་ཏེ་ལེན་པ་ཏེ་ནེ་ང་ཏང་ཚང་མ་འགྱོ་ཅེས་ཤིག་ཆ་བ་བསམ་སྟེ་ཏེ་ནེ་མཁས་པ་ཚང་མས་ཏེ་ལ་ང་ཏང་ན་ཟུག་གི་གྲོས་བསྡུར་སོང་སྟེ་ཏེ་ན་ང་ཏང་ཨི་ཏུ་སྐུལ་ཅེས་ལ་ཕུལ་ན་ཟུག་གི་ཞུ་བ་ཕུལ་ཏེ་ནོག། མི་མང་ཚང་མ་ཉན་ཐུབ་སེ་ཉན་ཐུབ་གོ་མེན་སི་ཀུལ་བོ་ར་ཡིན་བསམ་སྟེ་སེན་སི་ཨོཕ་བི་ལོང་གིང་ནེས། ཀར་གིལ་ལི་རྫོང་ངི་པུ་ལིས་སི་ཕྱོགས་ནེ་ཀར་གིལ་གང་པོའི་ནང་ང་གཙང་སྦྲའི་ལས་འགུལ་ཞིག་སྤེལ་ཏེ་ནོག། ཨི་བོ་རྒྱ་གར་རི་རང་དབང་75པའི་ལོ་སྟོན་ནི་ཨ་ཟ་དི་ཀ་ཨམ་རུད་མ་ཧོ་ཙབ་བི་ཁག་ཅིག་གི་ཚུལ་ལ་གྲ་སྒྲིག་མཛད་དེ་ནོག། གཙང་སྦྲའི་ལས་འགུལ་སི་ནི་ཡར་སུ་པར་ཨིན་ཊེན་ཌེནཊ་ཨོཕ་པུ་ལིས་ཀར་གིལ་ཨ་ནད་ཨ་ལི་ཅོ་དྷ་རི་འོ་སྐྱོང་ངི་ནང་ང་གྲ་སྒྲིག་མཛད་དེ་ནོག། གཙང་སྦྲའི་ལས་འགུལ་བོ་དྲཱས་སི་ཊེག་སི་སི་ཊེནཌ་དང་ཀར་གིལ་ལི་བལ་ཏི་བ་ཟར་རི་ཀ་ཕྱག་རྟགས་སི་ལས་འགུལ་ཅོ་ཅེས་དང་མཉམ་པོ་འགོ་འཛུགས་སོང་སྟེ་ནོག། སྟིང་ནེ་ཁྲོམ་སྐོར་ཞིག་གྲ་སྒྲིག་མཛད་དེ་ནོག། ཨི་ཁྲོམ་སྐོར་བོ་མེན་བ་ཟར་ལཱལ་ཅོག་ཁོ་མི་ནི་ཅོག་ISK ཅོག་ཧྥ་ཏི་མ་ཅོག་ཨིག་བཱལ་ཟམ་པ་ནེ་སྐོར་ཏེ་TFC ཀ་མཇུག་བསྡུ་མཛད་དེ་ནོག། Cleanliness drive police department ནི་ཕྱོགས་ནེ་འདི་ཀ་རེ་ལི་མ་ན་ཀེད་སོང་། དོ་ང་ཊེག་སི་ཡུ་ནི་ཡན་ཀར་གིལ་ལི་ཏརཕ་ནེ་ཁོང་ཨ་སྟེ་དིལ་ཤུཀ་རི་ཡ་ཨ་དཱ་བེད་ཁོས་ང་ཅ་འདི་ཀ་ཁྱོངས་སེ་འདི་པྲོ་གྲམ་པེ་ཤ་མིལ་བས། ང་ཅ་སང་འདི་ནེ་ཕར་ལ་འདི་ཙོགས་ས་ཕ་ཡི་ཨ་བྷི་ཡན་ཅིག་ཡ་ས་ཕ་ཡི་ཇག་པའི་རེ་ལི་ག་ང་ཅ་ཇག་པའི་ པུ་ལིས་ལ་དྭགས་ལ་ཤུཀ་རི་ཡ་ཨ་དཱ་བེད་ཀི་ཁོང་ངིས་ང་ཅི་སོ་པབ་ལིག་སྐུལ་ལི་ཕུལ་ལ་དེ་ནོག་ཨིན་ཝའི་རོན་མེནཊ་སི་ཀྱུ་རི་ཊི་ལ་ཨོར་ཧམ་ཁོང་ཀ་ལ་ཁོང་ལ་གུ་ཟ་རིཤ་བེད་ཀི་ཨིན་དཱ་བི་ཁོང་ངིས་ང་ཅང་ལ་འདི་ཙོགས་ཨ་བྷི་ཡན་ཨིན་ཝའི་རོན་མེནཊ་སྟ་ཀི་ཧམ་བི་ང་ཅ་སང་མ་ཤི་ར་ས་བེ་ཀོ་ཤིཤ་བེད། जब हमने ये सोचा था कि हम सफाई अभियान शुरू करेंगे, हमें नहीं पता था कि हमारे पास इतने बच्चे आ जाएंगे, क्योंकि स्कूल्स भी बंद थे। हम बहुत फॉर्चुनेट हैं कि इतने सारे बच्चों ने, अलग-अलग स्कूल्स ने, अलग-अलग रिलीजियस सेक्ट्स ने, सारे जितने भी करगिल के फिरके हैं, सब ने हमारे साथ मिलकर करगिल को साफ बनाने की कोशिश में आज जो प्रयास किया है, जो कोशिश की है, ठीक, इसको अब हम आगे और ज्यादा कोशिश करेंगे बढ़ाने की, दोबारा से एक और अच्छे तरीके से करने की। उसमें मेरी ཏེ་ན་ཙོགས་ལ་ཉོ་མ་སྒམ་ཡུལ་ལི་ནང་གཙང་སྦྲའི་ལས་འགུལ་ཞིག་ཨ་ཧྲུལ་ལ་མཛད་དེ་ནོག། ཨི་གཙང་སྦྲའི་ལས་འགུལ་བོ་ཡུལ་ལི་འགོ་པ་དང་མེམ་བར་འོ་སྐྱོང་ངི་ནང་ང་གྲ་སྒྲིག་མཛད་དེ་ནོག། ཀ་ས་ཏའི་པར་པེ་ན་པར་སེང་ཆུང་ངུ་ཞིག་སྟིང་ནེ་གནས་ཚུལ་གུན་དང་པོ་ཡང་སྐྱར་ཞལ་ལེན། 1, 6, 8, 6, 2, 4, 5. Chinook! Corona virus पुकारे तो इसको बनवा ले। Kalas tok, lapatus, pajang bor, vaccine. ཡུལ་ལི་གཞན་ཁག་གུན་དང་ཙོགས་ལ་ལ་དྭགས་སི་ཡུལ་ཁག་གུན་ནི་ནང་དེ་རིང་ནབ་རོས་སི་དགའ་སྟོན་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ནོག། ནབ་རོས་ཨིས་ལམ་མི་ལོ་ཐོ་ནང་བཞིན་ལོ་སོ་མ་ཡིན་ནོག། ནབ་རོས་ཨིས་ལམ་མི་ལོ་ཐོ་ནང་བཞིན་ཤ་བཱན་ཟླའི་ནང་ང་རྩི་ཡ་ནོག། ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་ཊུ་ཝིཊ་ཅིག་གི་ནང་ང་ནབ་རོས་སི་དགའ་སྟོན་ནི་སྐབས་མི་མང་གུན་ལ་བཀྲ་ཤིས་བདེ་ལེགས་ཞུ་ཡ་མཛད་དེ་ཅིག། མི་མང་གུན་ལ་ནབ་རོས་བརྒྱུད་དེ་མི་མང་གུན་ལ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་སྨོན་བཟང་པོ་མངོན་བརྗོད་མཛད་དེ་ནོག། ཀར་གིལ་ལི་ནང་ང་ཇཤ་ནེ་ནབ་རོས་སང་ཀུའི་ནང་ང་རྩི་ཡ་མཛད་དུས་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་སྐུ་ནོར་གསོའི་ཚུལ་ལ་ཐུགས་ས་མཛད་དེ་ནོག། ཨི་དུས་རན་ཊག་ཐི་ཡེ་ཊར་གུ་རུབ་ཀར་གིལ་ལི་ཕྱོགས་ནེ་ཨིད་མུ་བཱ་རིག་གི་བརྗོད་གཞིའི་ཀ་ཟློས་གར་ཞིག་གང་གཟིགས་ར་ཕུལ་ཏོག། མཛད་སྒོའི་ནང་ང་འཛིན་སྐྱོང་ཨ་ག་སའིད་ཨར་མཱན་མུ་བཱ་རིག་ཤ་ནག་བི་དང་ཨིན་ཇི་ནེར་ཕུན་ཚོགས་བཀྲ་ཤིས་གུན་ནེ་ཐུགས་ཁག་ལེན་ཏེ་ནོག། ཨི་དུས་ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་གསུང་བཤད་སལ་ལེན་ཅིག། ནབ་རོས་དང་མཉམ་པོ་ས་ཞིང་བད་རྒྱ་དེ་ལས་འགོ་འཛུགས་ཆ་ནོག་མོལ་ལ་མཛད། ང་ཏང་པ་ཌ་ལི་ཁ་ཇ་ཝན་ནུ་དུལ་ལ་བིང་སེ་སུས་ཏེ་ཡ་ན་ཊྲེ་ཝལ་ཨེ་ཇེན་སི་ཕེ་ཆ་སུས་ཆུན་ཆ་ཆོ་ཊ་མོ་ཊ་ཀེམ་ཕེ་ཆ་ཨ་ལག་ཨ་ལག་ཁུ་ས་ཇ་ཝན་ནུ་ནི་དེ་ས་བི་ཏེ་ཡོང་སེ་ཏེ་ང་ཅ་ན་མུ་ཏཱ་ཝུན་བོས། हम लोग आपको प्रमोट करने के लिए हर सतह तक जाने के लिए तैयार हैं, इंशाअल्लाह। ཕྱང་ངི་ནང་ང་ནབ་རོས་ཨིད་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ནོག། ད་ལོ་ཀོ་ཝིཌ་19SOP དང་ཁྲི་ཏིག་ནང་བཞིན་ནབ་རོས་སི་མཛད་སྒོ་བསྡུས་པ་ཞིག་ཨི་མམ་བར་ག་ཕྱང་ངི་ནང་ང་ཤེག་ནཟིར་ཨཧ་མད་ཤ་རིཕ་འུ་སྐྱོང་ངི་ནང་ང་རྩི་ཡ་མཛད་དེ་ནོག། ཨི་དུས་ནབ་རོས་སི་ལུགས་སྲོལ་གུན་མཛད་ཅེས་དང་ནི་མཱཛ་ཨིད་སིལ་ལ་མཛད་དེ་ནོག། ལམ་འདིར་རྒྱལ་པོའི་ཡོད་དོན་དང་། ནབ་རོས་དགའ་སྟོན་ནི་སྐབས་རྟ་པོ་ལོ་རྩ་ཅན་ཁག་གི་ཚུལ་ལ་རྩེ་ཅེས་སི་སྲོལ་ཡོད་དེ་ནོག། རྟ་པོ་ལོ་སྐོར་གཡེང་སི་ཕི་ཡ་ཡར་རྒྱས་ཨ་བཏང་ཅེས་སི་རྒྱུ་ཅོ་ཅེས་མ་ཚད་ཆུ་ཤོད་དེ་ཤ་ག་རན་སྐྱོབ་སེ་བོར་ཅེས་ལ་ཨིན་ཌས་ཆུ་ཤོད་པོ་ལོ་ཀླབ་བི་ཕྱོགས་ནེ་ལོ་གཞུང་རྟ་པོ་ལོའི་འགྲན་བསྡུར་གྲ་སྒྲིག་ཨ་མཛད་དེ་ནི་ནོག། ཨི་རྟ་པོ་ལོའི་འགྲན་བསྡུར་གྲ་སྒྲིག་ཅོ་ཅེས་སི་དམིགས་གཞིའི་སྐོར་ལ་ཨིན་ཌས་ཆུ་ཤོད་པོ་ལོ་ཀླབ་བི་ཁྲི་པ་དོན་གྲུབ་རྡོ་རྗེས་མོལ་ལ་མཛད། ང་ལ་ང་ཆུང་ཙ་ནེ་ཀ་ཏེ་ནེ་ཤ་ག་རན་ལ་ཏེ་ནེ་ང་ཏང་ནབ་རོས་ལ་པོ་ལོ་རྩེ་ཡ་ནང་ཏེ་ནེ་ཀ་པོ་ལོ་ལྟ་ཆུང་ཙ་ནེ་ཡོང་ཆེན། ཏེ་ནེ་དེ་རིང་ཏེ་ནེ་ཨི་ན་པོ་ལོ་ཐང་ཀ་ཏེ་ནེ་ཨི་པོ་ལོ་ང་ཅི་སྐད་ལ་ཁྱོང་ཅེས་སི་ཕི་ཡ་པོ་ལོ་ཆད་མ་བཅུག་ག་ཨི་ནབ་རོས་སི་དུས་སི་ཀ་པོ་ལོ་ང་ཏང་རྩེ་ཅེས་སི་ཕི་ཡ། ཏེ་ནེ་ཨི་ཤ་ག་རན་པོ་ང་ཏང་སྐད་ལ་ཁྱོང་ཅེས་སི་ཏེ་ནེ་སྐབས་ཐོབ་ཅེས་པོ་ལ་ཏེ་ནེ་ང་རང་རང་མ་བསོད་བདེ་ཅན་ཚོར་ར། सबसे पहले लेंगे मोहम्मद अफजल, उसके बाद हुसैन खान, एमएच खान, नाजिर हुसैन। ཀ་ས་ཏའི་པར་པའི་ནང་མན་ཀི་བཱད་དང་འབྲེལ་ཏེ་པར་སེང་ཆུང་ངུ་ཅིག་གཟིགས་ས་མཛད། མན་ཀི་བཱད། སྲིད་བློན་དཔལ་ནཱ་རེན་དྲ་མོ་དི་ཡུལ་ལི་ཁྲོམ་མི་གུན་ལ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་མར་ཆི་ཚེས་28་སྔ་ཏོག་ཆུ་ཚོད་11། སྲིད་བློན་ནི་སྒྲིག་རིམ་ཕུད་དེ་སྟིང་ནེ་མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་ཨ་ཀ་ཤ་བཱ་ནི་དང་དུར་དར་ཤན་ནི་འབྲེལ་ཡོད་ཀེན་དྲ་ཚང་མ་བརྒྱུད་དེའང་ཕུད་ཅེས་ཨིན་ནོག། མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་མཚན་ནི་ཆུ་ཚོད་8་དི་སྒང་དུར་དར་ཤན་དང་ཨ་ཀ་ཤ་བཱ་ནི་ཡུལ་ལྗོངས་སི་ཀེན་དྲ་ཚང་མ་བརྒྱུད་དེའང་ཕུད་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་མར་ཆི་ཚེས་28་སྔ་ཏོག་ཆུ་ཚོད་11་མན་ཀི་བཱད། དེ་རིང་འཛམ་གླིང་གང་པོའི་ནང་ང་ནགས་ཚོགས་སི་ཞག་རྩི་ཨིན་ཅིག་ཏང་ནོག། ཨི་ཞག་རྩི་ཅེས་སི་ཕི་ཡ་དོལ་པོ་གི་ཕོ་རེསཊ་རེན་ཇི་ཕྱོགས་སེ་མཛད་སྒོ་ཞིག་གྲ་སྒྲིག་མཛད་དེ་ནོག། ཨི་དུས་ཡུལ་ལྗོངས་སི་མངའ་སྡེ་སྐྱོང་བདུན་དང་ས་བད་པ་མང་པོ་ཞིག་གི་ཁག་ལེན་ཏེ་ནོག། ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན་དང་བྲང་རྩེ་མངའ་སྡེ་སྐྱོང་སྐྱབས་རྗེ་མཚམས་སྤྲུལ་རིན་པོ་ཆེ་རྩི་བའི་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་ནང་ང་དོལ་པོ་གི་རེན་ཇི་ཨོ་ཕི་སར་རྣམ་རྒྱལ་བཀྲ་ཤིས་ད་ལོ་ནགས་ཚོགས་སི་ཞག་གི་བརྗོད་གཞི་Forest Restoration: A Path to Recovery and Well-being ཡང་ན་ནགས་ཚོགས་ཀུན་ཡང་བསྐྱར་འགོ་འཛུགས་བཅོ་ན་མི་ཚེ་སྐྱིད་པོ་ཡོང་ཅེས་སི་ཐབས་ལམ་ཞིག་ཨི་བརྗོད་གཞི་ཀ་གསུང་བཤད་སྩལ་ཏེ་ནོག། འཛམ་གླིང་སྤྱིའི་ལྡན་ནེ་ནགས་ཚོགས་སི་ཞག་གི་སྐབས་དོལ་པོ་ཡུལ་ལྗོངས་སི་མངའ་སྡེ་ས་གནས་གུན་ནི་ནང་ང་ཀོ་ནི་ཕོར་ལྕང་མའི་ལག་ཚུགས་700་ཞིག་སྒོ་ལྕང་ལག་ཚུགས་བཙུགས་ཅེས་སི་ཕི་ཡ་ས་བད་པ་གུན་ལ་བགོས་ཏེ་སྩལ་ཏེ་ནོག། ཨིས་ལམ་མི་སྟོན་པ་ཤེ་ཟ་ད་ཀ་སིམ་མི་སྐུའི་འཁྲུངས་སྐར་རི་སྐབས་ཨན་ཇུ་མན་ཇ་མ་ཨད་ཨུ་ལེ་མ་ཨིས་ཨ་ཤ་རི་ཡ་ཀར་གིལ་ལི་ཕྱོགས་ནེ་ཀ་སི་ད་འགྲན་བསྡུར་ཞིག་གྲ་སྒྲིག་མཛད་དེ་ནོག། ཨི་འགྲན་བསྡུར་བོ་ཀར་གིལ་ལི་ནང་ང་གོ་མ་རང་གྲ་སྒྲིག་མཛད་དེ་ནོག། འགྲན་བསྡུར་རི་ནང་ང་ཀར་གིལ་རྫོང་ངི་སློབ་གྲྭ་སོ་སོའི་སློབ་ཕྲུག་གུན་ནི་ཁག་ལེན་ཏེ་ནོག། ཀར་གིལ་ཝར་ཧི་རོས་ཀབ་ཊི་20་ཐེངས་18་པའི་འགྲན་བསྡུར་རི་ནང་ང་དེ་རིང་འགྲན་བསྡུར་གསུམ་རྩེས་ཏེ་ནོག། ཀ་ནང་བཞིན་སྤོར་ཊིང་ཀླབ་ཆུ་ཤོད་དང་ཨེ་ཝེན་ཇར་སི་ནི་ཡར་གཉིས་ཀའི་བར་ལ་རྩེ་མཁན་ནི་ནང་ང་ཨེ་ཝེན་ཇར་སི་ནི་ཡར་རི་ཝི་ཀེཊ་5་ནེ་རྒྱལ་ཁ་ལེན་ཏེ་ནོག། ཏེ་ན་ཙོགས་ལ་སྟོབས་ཀྲི་ཀེཊ་ཀླབ་དང་ལྕེམ་ཚག་གི་བར་ལ་རྩེ་མཁན་ནི་འགྲན་བསྡུར་རི་ནང་ང་ལྕེམ་ཚག་གི་ཝི་ཀེཊ་5་ནེ་རྒྱལ་ཁ་ལེན་ཏེ་ནོག། ཡང་ཆུ་ཤོད་ཀྲི་ཀེཊ་ཀླབ་C3་དང་དོམ་མཁར་རི་བར་ལ་རྩེ་མཁན་ནི་ནང་ང་དོམ་མཁར་ཊིམ་མི་ཝི་ཀེཊ་9་ནེ་རྒྱལ་ཁ་ལེན་ཏེ་ནོག། སྟིང་གྲུབ་པེ་ཀ་ནས་ཚུལ་ཁག་ཆེ་གུན་ཡང་ལན་ཅིག་ནུབ་ར་ཡུལ་ལྗོངས་སི་ནང་ང་གོས་སྐྱོང་གུན་ནི་ཐུགས་རྗེ་ཞིག་གཙོ་གཞུང་ངི་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་དང་ཐུག་ག་མཛད་དེ་ས་མཚམས་སི་དུང་ཙ་གུན་སེལ་ཅེས་ལ་འདོད་དོན་མཛད་འདུག། ཡུལ་ལི་གཞན་ཡང་ཁག་གུན་དང་ཙོགས་ལ་ལི་ནང་ནབ་རོས་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་དེ་ཅིག་དང་ནོག། ཡང་འཛམ་གླིང་ངི་ནག་ཚོགས་སི་ཞག་གི་སྐབས་ཀྲང་ཙེ་ནང་ང་མཛད་སྒོ་ཞིག་གྲ་སྒྲིག་མཛད་དུས་ས་བད་པ་གུན་ལ་ཀོ་ནི་ཕོར་རི་ལག་ཚུགས་700་ཞིག་བགོས་ཏེ་སལ་ཏེ་ནོག། ཨིན་ན་གུན་དང་པོ་དེ་རིང་ནས་ཚུལ་ཐོན། ཇུ་ལེ།